Hello friends, welcome to ଏକେବ୍ ଇନଷ୍ଟିଟ୍ୟୁସନରେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ସ୍ପେଶାଲି, ଯୋଉଟା କି ସମସ୍ତେ ଥମ୍ବନେଲ୍ ତ ଦେଖିଦେଇଥିବେ ନା, ଆମର ନବୋଦୟ ବିଷୟରେ ଆମେ ଡିଟେଲ୍ସରେ ଡିସ୍କସନ୍ କରିବା। Hello parents, all of you, ସମସ୍ତଙ୍କୁ welcome. Okay, ତ ସମସ୍ତ ପ୍ୟାରେଣ୍ଟସ୍, ଟିଚର୍ସ ମାନଙ୍କୁ ସମସ୍ତଙ୍କୁ ଗୋଟେ ଜିନିଷ ମାନେ ଆୱାରନେସ୍ ଆମେ କରେଇବୁ। ତା ସହିତ ଏଇ ଯୋଉ ଜିନିଷଟା ବହୁତ ସାରା, ଯୋଉଟା କି ଆମର ରୁରାଲ ଏରିଆରେ ବହୁତ ସାରା ପିଲା ଯୋଉଟା କି ଜାଣି ପାରୁନାହାନ୍ତି, ତାଙ୍କର ଯୋଉ ପ୍ୟାରେଣ୍ଟ ଯୋଉଟା କି ବୁଝି ପାରୁନାହାନ୍ତି, ହେଲା, ପ୍ୟାରେଣ୍ଟସ୍ ଯାକ, ହେଲା, ଯେ ଯୋଉ ଏ ଏକ୍ଜାମଟା କ'ଣ, କେମିତି ତାର ଯୋଉ ପ୍ରୋସିଜର ଅଫ ସିଲେକ୍ସନ ରହୁଛି। ଓକେ, ସବୁ ଯାକ ଆମେ ୱାନ୍ ବାଇ ୱାନ୍ ଡିଟେଲ୍ସରେ ଦେଖିବା। ତା ସହିତ ଆମର ଯୋଉ ଏଇ ଯୋଉ ଆମର ଇନଷ୍ଟିଚ୍ୟୁଟ ଆପଣଙ୍କୁ ପ୍ରୋଭାଇଡ କରିବାକୁ ଯାଉଛି ୱିଥ୍ ଦିଟା ଲାଙ୍ଗୁଏଜରେ ପ୍ରୋଭାଇଡ କରାଯିବ, ଯେହେତୁ ସ୍ପେଶାଲ ଫର ଓଡ଼ିଶା ପାଇଁ ଏଇଟା ଆମର ଷ୍ଟାର୍ଟ କରୁଛୁ। This is a new initiative, okay? ତ ଏଇଟା ନ୍ୟୁ ଇନିସିଏଟିଭ ଷ୍ଟାର୍ଟ ହେବାକୁ ଯାଉଛି ସ୍ପେଶାଲି ଫର ନବୋଦୟ ପାଇଁ। ଏଇ ଯୋଉ ଆମର ଚ୍ୟାନେଲରେ କ୍ଲାସ ପ୍ରୋଭାଇଡ କରାଯିବ ଆପଣଙ୍କୁ। ଓକେ, ପୁରା ଡିଟେଲ କ୍ଲାସେସ୍ ରହିବ, କୋଉ କ୍ଲାସରୁ କେମିତି କ'ଣ ରହିବ, କେମିତି ତାର ଯୋଉ ସିଲେକ୍ସନ ପ୍ରୋସିଜର ରହୁଛି, ସବୁ ପ୍ୟାରେଣ୍ଟସ୍ ଆଟଲିଷ୍ଟ ନଲେଜ ହେଇଯିବ, ହେଲା। ତ ଆମେ ସବୁ ଯାକ କଭର କରିବୁ। ଏଇଟା ହଉଛି ଆମର ଯୋଉ ନ୍ୟୁ ଚ୍ୟାନେଲଟି, ଯୋଉଟା କି ଏବେ କରାହେଇଛି। ତ ନିହାତି ଆପଣମାନେ ସମସ୍ତେ, ହେଲା, ଫାଇଦା ଉଠେଇ ପାରିବେ। ତ ଏଇ ଯୋଉ ଆମର ନବୋଦୟ ବିଷୟରେ ଆକ୍ଚୁଆଲି କ'ଣ, what is Navodaya? Okay, Navodaya ବିଦ୍ୟାଳୟ ଯୋଉଟା ସମସ୍ତେ ଶୁଣିଛନ୍ତି, ମାନେ ପ୍ରତ୍ୟେକ ଜିଲ୍ଲାରେ ଗୋଟେ ଗୋଟେ ଅଛି, ହେଲା, ସବୁ ଜିଲ୍ଲାରେ ଗୋଟେ ଗୋଟେ ଅଛି। ତ ତାର ଆମର ୱାନ୍ ବାଇ ୱାନ୍ ସବୁ ଯାକ କଭର ଅପ୍ କରିବା। ଆକ୍ଚୁଆଲି ନବୋଦୟ ଜିନିଷଟା କ'ଣ ଆକ୍ଚୁଆଲି, ହେଲା, ବହୁତ ସାରା ପ୍ୟାରେଣ୍ଟସ୍ ଜାଣିନାହାନ୍ତି, ଖାଲି ଗୋଟେ ଏଣ୍ଟ୍ରାନ୍ସ ହଉଛି ବୋଲିକି ଭାବିକି ସମସ୍ତେ ଦଉଛନ୍ତି, ହେଲା, ହଁ କି ନାଇଁ? ପିଲାଙ୍କୁ ଅଧିକାଂଶ ଜେନେରାଲ ପ୍ୟାରେଣ୍ଟସ୍ଙ୍କର ମୁଁ ଗୋଟେ, ଏଇ ଯୋଉ ଭିଡିଓ ଟିକେ ଲମ୍ବା ହେଇପାରେ, ବଟ୍ ଏଇ ଭିଡିଓ ଦେଖି ସାରିଲା ପରେ ଅଲ୍ ଅଫ୍ you ଯେତେ ବି ପ୍ୟାରେଣ୍ଟସ୍ ଅଛନ୍ତି ନାଇଁ କି, ସମସ୍ତଙ୍କର ଡାଉଟ୍ କ୍ଲିୟର ହେଇଯିବ ଯେ oh, this is exam, okay, ମାନେ ଏକ୍ଜାମ ଏଇ ଭଳିଆ, ମାନେ ଏଇ ଏକ୍ଜାମଟା ଏଇ ଭଳିଆ। ଆଉ ମାନେ ଯେତିକି ଇଜି ବୋଲି ଭାବୁଛନ୍ତି କି ଯେତିକି ଡିଫିକଲ୍ଟ ବୋଲି ଭାବୁଛନ୍ତି, ସେତିକି ଡିଫିକଲ୍ଟ ନୁହେଁ। ଓକେ। ଠିକ ଅଛି, ଓକେ। ତ ନବୋଦୟ ସ୍କୁଲ ଯାକ ତ ଦେଖିଥିବେ, ଏଇଭଳିଆ ପୁରା ଦେଖିବେ। ଏଇଟା ଆମର ଓଡ଼ିଶାର ଗୋଟେ ନିଆ ହେଇଛି, ଯୋଉଟା କି ଆମର ହେଲା ବରଗଡ଼ର। ଓକେ, ତ ଦେଖ, ଆଜ୍ ଇଟ୍ is ଏଇଭଳିଆ ଆମର ରହୁଛି ସ୍କୁଲଟା, ଦେଖ। ଓକେ, ତାର ଏଇ ଯୋଉ ସ୍କୁଲରେ ପିଲାମାନେ ତ କେତେରୁ କେତେ କ୍ଲାସେସ୍ କ'ଣ ରହୁଛି ଆମେ ଦେଖିବା ଗୋଟେ ପରେ ଗୋଟେ। ତ ଏଇଟା ଆମର ହେଲା, ଦେଖ, ଏଠି ଆମର କ୍ଲାସ 6ରୁ ଆମର ହେଲା ଯୋଉ ଆମର ଆଡମିସନ କରାଯାଏ, କ୍ଲାସ 6ରୁ କ୍ଲାସ 12 ଯାଏଁ, ହେଲା, 12th class ଯାଏଁ, ଯୋଉଟା କି ଆମର ପଢିପାରିବ। ତ ଏଠି ଆମର ସ୍ପେଶାଲି ତାର ଯୋଉ ମାନେ ଆଡମିସନ ପାଇଁ ଏଣ୍ଟ୍ରାନ୍ସ ଦେବାକୁ ପଡେ, ଏଣ୍ଟ୍ରାନ୍ସ ତ ଦେବାକୁ ପଡିବ। ଦେଖ, ଏଇଟା ଆମର ତାର ଯୋଉ ମାହୋଲଟା କେମିତି କ'ଣ ରହୁଛି, ତାର ମେରିଟ ଡିମେରିଟ କେମିତି କ'ଣ ସବୁ ଦେଖିବା, ହେଲା, ମୁଁ ଏ ଭିଡିଓରେ ମୁଁ ସମସ୍ତଙ୍କୁ କହିବି। ତ JNVST ଆମର ଯୋଉ ସର୍ଟରେ କ'ଣ କୁହାଯାଉଛି ନା JNVST, ଏଇଟା ଆମର ହେଲା ତାର ସର୍ଟ ଫର୍ମ ହେଲା ଜବାହର, ହେଲା, ଜବାହର ନବୋଦୟ ବିଦ୍ୟାଳୟ ସିଲେକ୍ସନ ଟେଷ୍ଟ। ଓକେ, ତ ଏଇ ଯୋଉ ସ୍କୁଲରେ ପାଠ ପଢିବା ପାଇଁ ଏଇ ଯୋଉ ଏଣ୍ଟ୍ରାନ୍ସ ଆପଣଙ୍କୁ ଦେବାକୁ ପଡେ, JNVST। ଏଇଟା ହେଲା ଏଇ ଯୋଉ ଏଣ୍ଟ୍ରାନ୍ସ କ'ଣ ହୁଏ ନା, ଦେଖ ପିଲେ, ନବୋଦୟର ନା ଇଚ୍ ଇୟର, ହେଲା, ଏଭ୍ରି ଇୟର ହୁଏ, ପ୍ରତ୍ୟେକ ବର୍ଷ ଏଇ ଏକ୍ଜାମ ହୁଏ, ଡିସେମ୍ବର ଜାନୁଆରୀ ଭିତରେ ଏଇ ଏକ୍ଜାମଟା କଣ୍ଡକ୍ଟ କରାଯାଏ ଏଭ୍ରି ଇୟର। ତାହେଲେ ଏକ୍ଜାମ କୋଉମାନେ ଦେଇପାରିବେ? ଯୋଉମାନେ ଏଇଟା ହଉଛି ଆଡମିସନ ଏଣ୍ଟ୍ରି ପାଇଁ ଯୋଉ ଅଛି ନାଇଁ କି, ଯୋଉମାନେ କ୍ଲାସ 5th ପଢୁଛନ୍ତି ସେମାନେ ଏଣ୍ଟ୍ରାନ୍ସ ଦେଇପାରିବେ, ଯୋଉଟା କି କ୍ଲାସ 6ରେ ଆଡମିସନ କରିବା ପାଇଁ। ଓକେ, ଆଉ ଯୋଉ କ୍ଲାସ 9thରେ ବି ଲାଟରାଲ ଏଣ୍ଟ୍ରି ହୁଏ, ବଟ୍ ଲିମିଟେଡ ସିଟ୍ ଥାଏ, ଯୋଉଟା କି ଆମର 10-15ଟା ସିଟ୍ ଯୋଉଟା ଭେକେଣ୍ଟ ଥିବ ସେଇ ହିସାବରେ ହବ। ତ ଏଠି ଆମର ଯୋଉମାନେ କ୍ଲାସ 8 ପଢୁଥିବେ ସେମାନେ ଦେଇପାରିବେ କ୍ଲାସ 9th ପାଇଁ। ଆଉ ଯୋଉ 11thରେ ବି ଏଣ୍ଟ୍ରି ହୁଏ, ଲାଟରାଲ ଏଣ୍ଟ୍ରି ହୁଏ, ଯୋଉମାନେ 10th complete କରିଥିବେ, ମାର୍କ ବେସିସରେ ଏଟା ମାନେ ଯୋଉ ହେଇଯାଏ, ହେଲା, ଠିକ ଅଛି। ତ ଏଠି ଆମ ଦେଖ ପିଲାମାନେ, ଓକେ, ପିଲାମାନେ ୱିଥ୍ ପ୍ୟାରେଣ୍ଟସ୍ ଯୋଉମାନେ ବି ଦେଖୁଛନ୍ତି, ଓକେ, ତ ଏଇ ଯୋଉ ନବୋଦୟ ବିଦ୍ୟାଳୟ ଯୋଉ ଆମର ରହିଲା, ଏଇ ଯୋଉ ଜବାହର ନବୋଦୟ ବିଦ୍ୟାଳୟ ଯୋଉ ଆମେ କହୁଛେ, ହେଲା, ଦେଖ, ମାନେ ଗୋଟେ ବଢିଆ ଜିନିଷ ମୁଁ ସମସ୍ତଙ୍କୁ କହିବି ନା, ଏଇ ଯୋଉ ଏଣ୍ଟ୍ରାନ୍ସ ନା ଡିଫିକଲ୍ଟ ଅଛି, ମାନେ ଏତ୍କି ବି ଇଜି ନୁହେଁ, ବଟ୍ ଏତ୍କି ବି ଡିଫିକଲ୍ଟ ନୁହେଁ ଯୋଉଟା କି ଏକ୍ଜାମ କ୍ରାକ୍ କରିହବନି, ଏକ୍ଜାମ କ୍ରାକ୍ କରିହବ। ତ କେମିତି କ'ଣ ରହୁଛି, ତାର ଯୋଉ ଫାଇଦା ବିଷୟରେ ମୁଁ ଟିକେ କହିବି ନା, ଏଠି ଆମର ଦେଖ, ଏଇଟା ଗୋଟେ CBSE ର ରେସିଡେନ୍ସିଆଲ ଯୋଉଟା କି ଆମର ସ୍କୁଲଟା, ଏଠି ଗଭର୍ଣ୍ଣମେଣ୍ଟ ତରଫରୁ, ଗଭର୍ଣ୍ଣମେଣ୍ଟ ଅଫ ଇଣ୍ଡିଆ ତରଫରୁ ନେଇକି ଏଇଟା ଫ୍ରି ଅଫ କଷ୍ଟରେ ରହିବା, ଖାଇବା, ପିଇବା ସବୁ ଫ୍ରି। ଅଲ୍ ଫ୍ରି, ହେଲା। ତା ସହିତ କ୍ୱାଲିଟି ଏଜୁକେସନ, ମାନେ ଯଦି ଆପଣ ଗୋଟେ ପ୍ରାଇଭେଟ ଇନଷ୍ଟିଚ୍ୟୁଟରେ ଯୋଉ ଭଳିଆ ଏଜୁକେସନ ଚାହୁଁଛନ୍ତି, ବେଷ୍ଟ ସେଇଭଳିଆ ଏଇ ଯୋଉ ଆମର ହେଲା ନବୋଦୟରେ ପାଇଯିବେ, ହେଲା। ତ ତେଣୁକରି that's the crazy, ମାନେ ବୁଝିହେଲା କି ନାଇଁ? ମାନେ ତେଣୁକରି ନବୋଦୟର ଡିମାଣ୍ଡ ଅଛି, ହେଲା। ତ ଲୋକ ଚାହୁଁଛନ୍ତି, ହେଲା, ନବୋଦୟକୁ ଏଣ୍ଟ୍ରି କରିବା ପାଇଁ। କଣ ପାଇଁ ନା ଏଇଥିପାଇଁ, କାହିଁକି ନା ଯୋଉ ଫ୍ରି ଅଫ କଷ୍ଟରେ ରୁରାଲ ବ୍ୟାକଗ୍ରାଉଣ୍ଡର ପିଲା ହଉ କି ଆମର ଅର୍ବାନ ବ୍ୟାକଗ୍ରାଉଣ୍ଡ ହଉ, ମାନେ ବୁଝିଲା, ଯୋଉ ଟାଉନ ଏରିଆ ହଉ କିମ୍ବା ଆମର ଗାଁ ଅଞ୍ଚଳ, ଗ୍ରାମାଞ୍ଚଳର, ତ ସେଇ ଏରିଆକୁ ମାନେ କଭର କରିବା ପାଇଁ ଏଠି ଗୋଟେ ସ୍ପେଶିଆଲ କରାହେଇଛି। ତ ଆକ୍ଚୁଆଲି ଦେଖ ପିଲେ, ଏଇଟା ହଉଛି ଆମର ଦେଖ ଇମେଜ, ଏଇଭଳିଆ ଆମର ହେଲା ଯେମିତି ଆମର ନର୍ମାଲ ସ୍କୁଲ ମାନଙ୍କରେ ପାଠ ପଢା ହୁଏ। ତ ଏଠି ଆମର what is Navodaya ତାହେଲେ, ହେଲା, ଆମେ ନବୋଦୟର ମୁଁ ବଢିଆ ବଢିଆ ଜିନିଷ ତମକୁ କହିବି। ତ ଏଠି ଅଛି ଆମର ନବୋଦୟ, ଯୋଉ ଆମର JNV ଆମେ ଯୋଉ କହୁଛେ ସର୍ଟରେ, ଜବାହର ନବୋଦୟ ବିଦ୍ୟାଳୟ ଯୋଉ ଯାହା ବି କହୁଛେ, ଏଇଟା ଆମର ହେଲା ପାଖାପାଖି ପର ଏଇଟା ଡିଷ୍ଟ୍ରିକ୍ଟ ୱାଇଜ ଅଛି, ହେଲା। ଡିଷ୍ଟ୍ରିକ୍ଟ ୱାଇଜ ଏଇଟା ଆମର ରହେ। ହେଲା, ଇଚ୍ ଡିଷ୍ଟ୍ରିକ୍ଟରେ ଗୋଟେ ଗୋଟେ ଅଛି, ହେଲା। ତାପରେ ହେଲା ପ୍ରତ୍ୟେକ ଡିଷ୍ଟ୍ରିକ୍ଟରେ କେତେଟା ଲେଖାଏଁ ସିଟ୍ ଅଛି ନା 80ଟା ସିଟ୍, ହେଲା। ଟୋଟାଲ କେତେଟା ଅଛି ଆମର ହେଲା 80ଟା ସିଟ୍ସ ରହୁଛି। ଓକେ, 80ଟା ସିଟ୍ସ ଭିତରୁ ଆମର ଏଠି ଆମର ପାଖାପାଖି ଆମର ଯୋଉ ଆମର 75% ରିଜର୍ଭେସନ ରହୁଛି କାହା ପାଇଁ ନା ରୁରାଲ ଏରିଆ ପାଇଁ ରହୁଛି। ରୁରାଲ ମାନେ ଗ୍ରାମାଞ୍ଚଳ, ଯୋଉ ଗାଁ ମାନଙ୍କରେ, ହେଲା। ଆଉ ଯୋଉ ରହିଲା 25% ଯୋଉଟା ରହିଲା ରିଜର୍ଭେସନ, ଏଇଟା ହଉଛି ଆମର ହେଲା ଟାଉନ ଏରିଆ, ଯୋଉଟା କି ଆମର ହେଲା ଅର୍ବାନ। ଠିକ ଅଛି, ଟାଉନ ଆଉ ଅର୍ବାନ। ତ ସ୍ପେସିଆଲି ଗଭର୍ଣ୍ଣମେଣ୍ଟ କଣ କରିଛି ନା ଯୋଉମାନେ କି ଆମର ଗ୍ରାମାଞ୍ଚଳ, ଯୋଉ ଗାଁ ମାନଙ୍କରେ ନାଇଁ, ଗାଁ ଗହଳି ଯୋଉମାନେ ଅଛନ୍ତି ପିଲାମାନେ, ଯୋଉ ଗଭର୍ଣ୍ଣମେଣ୍ଟ ପ୍ରାଇମେରୀ ସ୍କୁଲ ମାନଙ୍କରେ ଯୋଉ ପଢୁଛନ୍ତି, ତ 75% ତାଙ୍କ ପାଇଁ ଯୋଉ ରିଜର୍ଭେସନ ଅଛି ଡିଷ୍ଟ୍ରିକ୍ଟରେ। ତ ଏଇଠି ଭିତରୁ ଆମର ଇମାଜିନ କର, ଯଦି 75% ହେଲେ ପାଖାପାଖି ଦେଖିଦିଅ, ମାନେ ଏତିକି ସିଟ୍ ଯୋଉଟା ରହିଲା, ପାଖାପାଖି ଆମର କେତେ ରହିଲା? ଧରିନିଅ ଆମର 80 ଇଣ୍ଟୁ 75 ବାଇ 100, ଠିକ ଅଛି? ତ ହେଲା କେତେ ହେଲା? 20 ଚାଉ 100, 20 ପଞ୍ଚା, 20 ଚାଉ 80, 20 ପଞ୍ଚା 100, କେତେ ହେଲା? 15 ପଞ୍ଚା 75, ଟୋଟାଲ ହେଲା କେତେ? 60 ସିଟ୍ସ। ଓକେ, ତ 60 ଆଉ ଏପଟେ ହେଲା 20ଟା ସିଟ୍, ଠିକ ଅଛି? ତ ବହୁତ କିଛି ଆଗକୁ ଆମେ ଶିଖିବା, ହେଲା। ତ ଦେଖ ପିଲେ, ତ ଏଇଭଳିଆ ଆମର ଅଛି। ତ ବହୁତ ପିଲା ଭାବନ୍ତି ମାନେ ଯୋଉ ଟାଉନର ପିଲା ହିଁ ଅଧିକାଂଶ ପାଆନ୍ତି। ନା ନା, ଗ୍ରାମାଞ୍ଚଳର ମାନେ ଗାଁ ଗହଳିର ପିଲା ବହୁତ ସାରା ପାଆନ୍ତି। ଏଠି ପୁଣି ଗାର୍ଲସଙ୍କ ପାଇଁ 33% ଅଛି ରିଜର୍ଭେସନଟା, ହେଲା, ଗାର୍ଲସଙ୍କ ପାଇଁ। ହେଲା, ଗାର୍ଲସଙ୍କ ପାଇଁ ବି ରିଜର୍ଭେସନ ରହିଛି। ଓକେ, ତ ଏଇଟା ହଉଛି ଆମର ହେଲା ଡିଷ୍ଟ୍ରିକ୍ଟ ୱାଇଜ ସବୁ ଯାକ, ପ୍ରତ୍ୟେକ ଜିଲ୍ଲାରେ, କଳାହାଣ୍ଡି ହଉ, ବରଗଡ଼ ହଉ, ସମ୍ବଲପୁର ହଉ, ମାନେ ଯେତେ ଅଛି ନାଇଁ କି ସବୁ ଜିଲ୍ଲାରେ ଗୋଟେ ଗୋଟେ ନବୋଦୟ ଅଛି। ଆଉ ଇଚ୍ ଡିଷ୍ଟ୍ରିକ୍ଟ କମ୍ପିଟିସନ ହବ। କମ୍ପିଟିସନ କାହା କାହା ଭିତରେ ହବ? ନିଜ ଡିଷ୍ଟ୍ରିକ୍ଟ ଭିତରେ। ତ କେମିତି ହୁଏ? ମନେକର ଗୋଟେ କଳାହାଣ୍ଡି ପିଲାଟା, ହେଲା, ଠିକ ଅଛି, କଳାହାଣ୍ଡି ପିଲା କାହା ଭିତରେ କମ୍ପିଟିସନ କରିବ? ଓନ୍ଲି ଫର କଳାହାଣ୍ଡି, ଠିକ ଅଛି, କଳାହାଣ୍ଡିରେ ହିଁ କମ୍ପିଟିସନ କରିବ, ଠିକ ଅଛି। ସେଇଭଳିଆ ଆମର ଯଦି ସମ୍ବଲପୁର ପିଲା ସମ୍ବଲପୁରରେ, ବରଗଡ଼ ପିଲା ବରଗଡ଼ରେ, ସେଇଭଳିଆ କମ୍ପିଟିସନ ହବ, ବୁଝିଲା କି ନାଇଁ? ତ ତେଣୁକରି ମାନେ ଏତିକି ବି ଟଫ୍ ନୁହେଁ, ହେଲା। ଯଦି ଜଣେ ଠିକ ସେ ଯଦି ପ୍ରିପାରେସନ କରୁଛି, ତାହେଲେ ତାର ଲାଇଫ ଚେଞ୍ଜ କରିପାରିବ, ହେଲା। ତ ନବୋଦୟ କଣ ପାଇଁ ଯିବା ଦରକାର ତାହେଲେ? ସମସ୍ତଙ୍କ ମନରେ ଅଛି, ଯୋଉଟା କି ଆମର ଦେଖ ପିଲେ, ଏବେ ମନେକର ଗୋଟେ ରୁରାଲ ବ୍ୟାକଗ୍ରାଉଣ୍ଡର କଥା କହୁଛି ମୁଁ, ଯୋଉ ଗାଁ ସାଇଡର ଯୋଉଟା କି ଅଛନ୍ତି, ତ ସେମାନେ ହାଇଲି ମାନେ ଯୋଉଟା କି ପ୍ରାଇଭେଟ ଏଜୁକେସନ ଆଫୋର୍ଡ କରିପାରିବେନି, ହେଲା, ଯୋଉଟା କି CBSE ରେ ବହୁତ କଷ୍ଟଲି ପଡୁଛି। ଓକେ, ଯଦି CBSE ର ଯଦି ଆମେ ଦେଖିବା, ପ୍ରାଇଭେଟ ରେ ଯଦି ପଢିବାର ଅଛି, ବହୁତ ପଇସା ଦେବାକୁ ପଡିବ। କିନ୍ତୁ ଏଠି ଯୋଉମାନଙ୍କ ଯୋଉ 75% ଯୋଉ ଆମର ନବୋଦୟ ଯୋଉ ଦେଇଛି ରିଜର୍ଭେସନଟା, ଏଠି ଆପଣ କଣ କରିବେ ନା ନିଜ ଡିଷ୍ଟ୍ରିକ୍ଟ ଭିତରେ କମ୍ପିଟିସନ ହବ, ହେଲା, ସିଲେକ୍ସନ ସେଇଭଳିଆ। ଏଠି ଆମର ହେଲା ଯଦି ଜଣେ ଏଣ୍ଟ୍ରି କରୁଛି, କ୍ଲାସ 6 ରୁ ଏଣ୍ଟ୍ରି କରିବ, ଅପ୍ ଟୁ କେତେ? କ୍ଲାସ 12 ଯାଏଁ ପାଠ ପଢିବ, ହେଲା। ଆରାମରେ 12th ପରେ ନିଟ୍ ହଉ, ଜେଇଇ ହଉ କିମ୍ବା ମେଡିକାଲ, ବହୁତ ସାରା ଏଣ୍ଟ୍ରାନ୍ସ ଯୋଉଟା କି ଆମର କ୍ରାକ୍ କରିକି ନାଇଁ କି ତାର ଆଡମିସନ ଯାକ ପାଇଯାଉଛନ୍ତି। କାହିଁକି ନା ତାର ଯେ ଏଠି ଆମର ହେଲା ନବୋଦୟରେ କଣ ହୁଏ ନା JNV ର ତାର ସ୍ପେଶାଲିଟି ମୁଁ ସମସ୍ତଙ୍କୁ କହୁଛି ନା, what is JNV? JNV ର ସ୍ପେଶାଲିଟି ହଉଛି ଏଇଟା ହେଲା ଫାକଲ୍ଟି ଜବରଦସ୍ତ ପାଇବେ, ଯେ ଟିଚର ମାନେ ହାଇଲି କ୍ୱାଲିଫାଇଡ ଟିଚର ପାଇବେ, ଯୋଉଟା କି ଆମର ହେଲା ପ୍ରାଇଭେଟ ରେ ଏଇଟା ଅଛି। ତାପରେ ହେଲା ଯୋଉଟା ଏନଭାରମେଣ୍ଟ, ମାନେ ଗୁଡ ଏନଭାରମେଣ୍ଟ ପାଇବେ, ହେଲା। ତାପରେ ହେଲା ଫ୍ରି, ମାନେ ସବୁ ଯାକ ଫ୍ରି ହେଲା, ଆଉ କିଛି ମାନେ କିଛି ପେଡ୍ ଆଉ ନାହିଁ ହେଲା, ସବୁ ଯାକ ଫ୍ରି ହେଲା। ଖାଇବା, ପିଇବା, ରହିବା, ଡ୍ରେସ, ୟୁନିଫର୍ମ, ଅଲ୍ ସବୁ ଯାକ ନାଇଁ କି ନବୋଦୟରେ ତମକୁ ଫ୍ରି ଅଫ କଷ୍ଟରେ ସବୁ ମିଳିବ ହେଲା। ଆଉ କ୍ୱାଲିଟି ଏଜୁକେସନ ବି ମିଳିବ। ମାନେ ଇମାଜିନ କର ଯେ ଗାଁ ସାଇଡର ଗୋଟେ ପିଲାଟା ମାନେ କେତେ ଗୁଡା ବେନିଫିଟ ଉଠେଇ ପାରିବ। କାହିଁକି ନା ଦେଖ, ଏବେ ଯଦି ମନେକର ନର୍ମାଲ ଗୋଟେ ଯଦି ସ୍କୁଲକୁ ଯାଉଛି, ତାହେଲେ ସେ ଏତେ ମାନେ ଇଏଟା ଇନଫ୍ଲୁଏନ୍ସ ଆସିକି ମାନେ ଗୋଟେ ଇଏ ତାର ଯୋଉ, ବୁଝିଲା କି ନାଇଁ, ଏକ୍ସଟ୍ରିମ ଲେଭେଲର ଯୋଉ ପୋଟେନ୍ସିଆଲକୁ ଆଣି ପାରିବ ନା, ବୁଝିଲା କି ନାଇଁ ପ୍ୟାରେଣ୍ଟସ? ତ ଏଇଟା ହେଲା କଥା ହେଲା। ତ ଏଭ୍ରି ପ୍ୟାରେଣ୍ଟସ ଯୋଉଟା କି all over Odisha, all over India, ମାନେ ସବୁ ପ୍ୟାରେଣ୍ଟସ ଚାହାନ୍ତି କି ଆମ ପୁଅଟା ନବୋଦୟ ପାଇଯାଉ। ଓକେ, ବୁଝିଲା କି ନାଇଁ? ତ ନବୋଦୟ ପାଇଯାଉ, କେମିତି ନବୋଦୟଟା ପାଇଯିବ, ଏଇଭଳିଆ ଯୋଉ ପ୍ୟାରେଣ୍ଟସ, ସବୁ ପ୍ୟାରେଣ୍ଟସ ଭାବନ୍ତି ହେଲା। ସମସ୍ତଙ୍କର ଅଛି ଯେ ନାଇଁ, ଆମ ପୁଅଟା ନବୋଦୟରେ ପାଇଲେ ତାର ଯୋଉ ଲାଇଫ ସେଟ୍ ହେଇଗଲା। ଅବଭିୟସଲି ଏଇଟା ଭାବିବା ଭୁଲ ନୁହେଁ, କିନ୍ତୁ ପରଫେକ୍ଟ ଯୋଉଟା, କାହିଁକି ନା ଦେଖ, ଏଠି ଆମର ଯୋଉ ଛୁଆର ବେଷ୍ଟ ଟାଇମ ହଉଛି କ୍ଲାସ 6 ରୁ କ୍ଲାସ 12 ହେଲା। ଯଦି ଗୋଟେ ଛୁଆଟା ଏଇ ଲେଭେଲରେ ଯଦି ତାର ଠିକ ଠାକ ଯଦି ପଢାପଢି ହେଇଯାଏ, ମାନେ ଭଲ ଟିଚର ପାଏ, ଭଲ ଏନଭାରମେଣ୍ଟ ପାଇବ, ବୁଝିହେଲା କି ନାଇଁ? ତାପରେ ହେଲା ଭଲ ଗାଇଡାନ୍ସ ପାଇଲା, ତ ଅଲ୍ ଯଦି ସବୁ ଯାକ ଯଦି ଗୋଟେ ଛୁଆ ପାଇଗଲା, ଗୋଟେ ଚାଇଲ୍ଡ, ବୁଝିଲା, ଗୋଟେ ବୟ ହଉ, ଗାର୍ଲସ ହଉ, ତାହେଲେ ତାର ଲାଇଫ ତ ନିହାତି ତାର ଚେଞ୍ଜ ହେଇଯିବ ନା, ବୁଝିହେଲା କି ନାଇଁ? କାହିଁକି ନା ଏଠି ଆମର ପଇସା ବି ଖର୍ଚ୍ଚ କରିବାକୁ ପଡିବନି, ଗଭର୍ଣ୍ଣମେଣ୍ଟ ତରଫରୁ ସବୁ ଯାକ ଫ୍ରି ଅଛି। ଓକେ, ତାହେଲେ ମନରେ ଆସୁଥିବ, ତାହେଲେ ତ ଏଇ କୋର୍ସର ବହୁତ ଡିମାଣ୍ଡ ଅଛି। ୟେସ୍, ଅବଭିୟସଲି ଡିମାଣ୍ଡ ଅଛି ହେଲା। କାହିଁକି ଡିମାଣ୍ଡ ଅଛି ନା ଏଇଟା ଅଲ୍ ଇଣ୍ଡିଆ ଲେଭେଲର ଏଣ୍ଟ୍ରାନ୍ସ ହୁଏ। ଓକେ, ଏଣ୍ଟ୍ରାନ୍ସଟା କେମିତି ରହେ ପିଲେ? ନା ଏଇ ଯୋଉ ଏଣ୍ଟ୍ରାନ୍ସଟା ଏଇଟା ଦେଖ, ମୁଁ ଓଡ଼ିଆରେ ଲେଖୁନି, ପ୍ୟାରେଣ୍ଟସ ମାନେ ମୋର ଯୋଉ ଲାଙ୍ଗୁଏଜକୁ ବୁଝିବାକୁ ଟ୍ରାଏ କର। ଓକେ, ତ ଏଣ୍ଟ୍ରାନ୍ସ ଏଟା ହେଲା ଅଲ୍ ଇଣ୍ଡିଆ, ପୁରା ଭାରତ ସାରା ସେମ୍ କ୍ୱେଶ୍ଚିନ୍। ଏଟା ଦିଟା ଫେଜରେ ହୁଏ। ଓକେ, କେତେଟା ଫେଜରେ ହୁଏ? ନା ଦିଟା ଫେଜ, ଫେଜ 1 ଆଉ ଗୋଟେ ହେଲା ଫେଜ 2। ବୁଝିଲା କି ନାଇଁ? ଯୋଉଟା କି ଆମର ହେଲା ଓଡ଼ିଶା ଆମର ହେଲା ଏଇ ଫେଜ 1 ରେ ପଳେଇ ଯାଉଛି, ଯୋଉଟା ଡିସେମ୍ବର ଜାନୁଆରୀ ଭିତରେ ହୁଏ। ଆଉ ଗୋଟେ ନେକ୍ସଟ ଯୋଉ ଫେଜଟା ପାଖାପାଖି ଆପ୍ରୋକ୍ସ ଏପ୍ରିଲ ପାଖାପାଖି ହୁଏ, ବୁଝିଲା କି ନାଇଁ? ତ ଏଟା ହଉଛି ଦିଟା ଫେଜରେ, କିନ୍ତୁ ଯୋଉ phase 1 all over India same question ଆସିବ, କ୍ୱେଶ୍ଚିନ୍ ଅଲଗା ନାଇଁ ହେଲା, ଅଲ୍ ଓଭର ଇଣ୍ଡିଆ। ଓକେ, ତା ସହିତ ଏଇ ଏଣ୍ଟ୍ରାନ୍ସର ତାର ଯୋଉ ମାନେ ବଢିଆ ଜିନିଷ କଣ ହେଲା ନା ଏଠି ତମ ଓଡ଼ିଆ ମିଡିୟମରେ ଦେଇପାରିବ, ଓଡ଼ିଆ ମିଡିୟମ, ତା ସହିତ ଇଂଲିଶ ମିଡିୟମ। ଓକେ, ତମେ ଯେକୌଣସି ମିଡିୟମରେ ବି ଦେଇପାରିବେ ପିଲା। ମନେକର ଜଣେ CBSE ଛୁଆଟା ଯୋଉଟା କ୍ଲାସ ଷ୍ଟାଣ୍ଡାର୍ଡ 1 ରୁ ଯୋଉମାନେ ପଢୁଛନ୍ତି ଯୋଉ ଇଂଲିଶ ମିଡିୟମରେ, ତ ତାଙ୍କ ପାଇଁ ବି ଓଡ଼ିଆ, ଇଂଲିଶ ଯିଏ ଯୋଉଟା ଚୁଜ୍ କରିବେ କରିପାରିବେ। ଓକେ, ତ ଏଇଟା ହେଲା କଣ ହେଲା ନା ଏଇଟା ଏଣ୍ଟ୍ରାନ୍ସଟା ହେଲା ଅଲ୍ ଇଣ୍ଡିଆ ଲେଭେଲର ସେମ୍ କ୍ୱେଶ୍ଚିନ୍ ଆସିବ, ଗୋଟେ ଦିନରେ ହବ ଏକ୍ଜାମ, ବୁଝିହେଲା କି ନାଇଁ? ଅଲଗା ଅଲଗା ଦିନରେ ହବନି। ତ ତାହେଲେ ମନରେ ଆସୁଥିବ ପିଲା ପାଉନାହାନ୍ତି କାହିଁକି ହେଲା। ତ ଦେଖ ପ୍ୟାରେଣ୍ଟସ, ଆକ୍ଚୁଆଲି ଯଦିଓ ଗୋଟେ ପିଲା ନବୋଦୟ କଣ ପାଇଁ ପାଉଛି ନା ପ୍ୟାରେଣ୍ଟସଙ୍କ ପାଇଁ ପାଉଛି ହେଲା। କାହା ପାଇଁ ପାଉଛି ନା ପ୍ୟାରେଣ୍ଟସ। ଆଉ ଯଦି ପ୍ୟାରେଣ୍ଟସ ଯେତେ ଆକ୍ଟିଭ ରହିବେ, ପିଲାକୁ ଯେତେ ଗାଇଡ କରିବେ, ସେ ଅନୁସାରେ ନେଇକି ପିଲା ଆକ୍ଟିଭ ରହିବ, ତା ସହିତ ତାର ଯୋଉ ଲେଭେଲକୁ ପହଞ୍ଚି ପାରିବ। ତ JNV ଏକ୍ଜାମରେ ତାର ଯୋଉ ପାଟର୍ନଟା ମୁଁ କହୁଛି, ଜବାହର ନବୋଦୟ ବିଦ୍ୟାଳୟ ଯୋଉ JNVST, okay. ତ ଏଠି ଆମର ହେଲା, ଯୋଉଟା କି ଆମର ହେଲା ଓଡ଼ିଆରେ ଯୋଉଟା ଆମେ କହୁଛୁ ମ୍ୟାଥମେଟିକ୍ସ, ହେଲା, ଗଣିତ, ହେଲା, ମ୍ୟାଥମେଟିକ୍ସ ହେଲା ଆମର ହେଲା ଗଣିତ, ଠିକ ଅଛି। ତାପରେ ଆମର ଆସିଗଲା ଯୋଉଟା କି ଆମର ହେଲା ମେଣ୍ଟାଲ ଏବିଲିଟି, ଯୋଉଟା କହୁଛୁ ଆମ ମାନସିକ ଦକ୍ଷତା, ମେଣ୍ଟାଲ ଆବିଲିଟି, ହେଲା। ମାନସିକ ଦକ୍ଷତା। ଆଉ 3 ହେଲା ଆମର ଯୋଉ ଭାଷା, ଭାଷା ଯୋଉଟା କି ଆମର ହେଲା ଇଂଲିଶ ମିଡିୟମ ପିଲା ଇଂଲିଶ, ଓଡ଼ିଆ ମିଡିୟମ ପିଲା ଓଡ଼ିଆ, ଯେନ୍ଟା କି ଆମର ହେଲା ଆଇଦର ଓଡ଼ିଆ ପିଲା ଓଡ଼ିଆ, ଇଂଲିଶ ପିଲା ଇଂଲିଶ, ଠିକ ଅଛି। ଏଇଟା ହଉଛି ତାର ଯୋଉ ଆମର ପାଟର୍ନଟା। ମ୍ୟାଥମେଟିକ୍ସ କେତେ ଆମର ହେଲା 20 କ୍ୱେଶ୍ଚିନ୍ MCQs ଆସିବ, ମଲ୍ଟିପୁଲ ଚଏସ୍ କ୍ୱେଶ୍ଚିନ୍ ଆସିବ, ହେଲା। ହେଲା। ଟୋଟାଲ କେତେ ମାର୍କ? 25 ମାର୍କସ, ହେଲା। ଏଠି କୌଣସି ନେଗେଟିଭ ମାର୍କିଂ ନାହିଁ। ଏଟା ହଉଛି ଆମର ନା 40 ଏମସିକ୍ୟୁଜ, 40ଟା ଏମସିକ୍ୟୁଜ ଆସିବ, ମଲ୍ଟିପଲ ଚଏସ୍ କ୍ୱେଶ୍ଚିନ୍ ଆସିବ, 50 ମାର୍କସ, ହେଲା। ସେଭଳିଆ ଆମର ହେଲା ଏଠି ଦେଖିଦିଅନ୍ତୁ, ଏଟା 20 ଏମସିକ୍ୟୁଜ ଆସିବ, ଟୋଟାଲ 25 ମାର୍କସ। ଓକେ, ତ ଟୋଟାଲ ହେଇଗଲା ଆମର କେତେ ପିଲେ ନା 80ଟା କ୍ୱେଶ୍ଚିନ୍, ହେଲା। କେତେଟା ଏମସିକ୍ୟୁଜ ଆସୁଛି ନା 80ଟା ଏମସିକ୍ୟୁଜ ଆସୁଛି। ଟୋଟାଲ ଆସୁଛି କେତେ? 100 ମାର୍କସ। ଠିକ ଅଛି, ତ ଟୋଟାଲ ଆମର କେତେ ଆସୁଛି ନା 100 ମାର୍କସର ଏକ୍ଜାମ ହବ, ହେଲା। ତ ଓଡ଼ିଆ ମିଡିୟମ ପାଇଁ ହଉ, ଇଂଲିଶ ମିଡିୟମ, ଅଲ୍ ମିଡିୟମ ପାଇଁ ସେମ୍, ହେଲା। ସେ ଓଡ଼ିଆ ମିଡିୟମ ହଉ, ହେଲା, ଓଡ଼ିଆ ମିଡିୟମ ଛୁଆ ହଉ କି ଇଂଲିଶ ମିଡିୟମ ଛୁଆ ହଉ, ଅଲ୍ ଆର୍ ସେମ୍। ଓଡ଼ିଆ ହଉ କି ଇଂଲିଶ ମିଡିୟମ। ଓକେ, ତ ଏଇଟା ହଉଛି ଆମର ହେଲା ଜେଏନଭିଏସଟି ଟେଷ୍ଟର ଯୋଉ ନର୍ମାଲ କଣ ହେଲା, ତାର ଯୋଉ ପାଟର୍ନଟା ରହୁଛି। ଗଣିତରୁ 20ଟା କ୍ୱେଶ୍ଚିନ୍ ଆସୁଛି, 25 ମାର୍କ ମିଳିବ। ଏଇଟା ଆମର ମେଣ୍ଟାଲ ଏବିଲିଟିରୁ 40ଟା କ୍ୱେଶ୍ଚିନ୍ ଆସୁଛି, 50 ମାର୍କ ମିଳିବ। ତା ସହିତ ଭାଷା ଆସୁଛି, ଯୋଉଟା 20 ମାର୍କ ଏମସିକ୍ୟୁ ରହିବ, 25 ମାର୍କ ମିଳିବ। ଟୋଟାଲ ହେଲା 80ଟା question, 100 marks, no negative marking. ଏଠି କୌଣସି ମାଇନସ ମାର୍କିଂ ନାହିଁ, ମାନେ ପିଲା ଆରାମରେ ସବୁ କ୍ୱେଶ୍ଚିନ୍ ଆଟେଣ୍ଡ କରିପାରିବେ। ତ ମୁଁ ଗୋଟେ ଜିନିଷ କହୁଛି, ପ୍ୟାରେଣ୍ଟସ୍, ଟିଚର୍ସ, ଯାହା ବି ଷ୍ଟୁଡେଣ୍ଟ ଯେତେ ଅଛନ୍ତି, ସମସ୍ତଙ୍କୁ ଗୋଟେ ଜିନିଷ ଧ୍ୟାନ ଦିଅ। ଯଦି ଭଲ କି ଯଦି ଆମେ ଗାଇଡ କରିବା ଛୁଆଙ୍କୁ, ତାହେଲେ 100% ନବୋଦୟ ପାଇବେ। ତ କେମିତି ପାଇବେ? ମୁଁ ଯୋଉଟା କି ଆମର ଆଗକୁ ଆମ ଚ୍ୟାନେଲ ତରଫରୁ ପୁରା ଯୋଉଟା ରୋଡ ମ୍ୟାପ୍ ତିଆରି କରିକି ଦିଆହବ, କେମିତି ପଢିବାର ଅଛି, କେମିତି ଗାଇଡ କରିବାର ଅଛି, ତାହେଲେ ଆରାମରେ ଗୋଟେ ପିଲା ଇଜିଲି କ୍ରାକ୍ କରିପାରିବ। ତାହେଲେ ଏକ୍ଜାମ କ୍ରାକ୍ କଣ ପାଇଁ କରିପାରୁନାହାନ୍ତି ପିଲା? ତ ମନରେ ଆସୁଥିବ ନା, ହ୍ୱାଏ? ତ ଏଠି ଆମର ହେଲା ଲ୍ୟାକ୍ ଅଫ ଗାଇଡାନ୍ସ, ଗାଇଡାନ୍ସର ଅଭାବ। ହେଲା, କଣ ଅଛି ନା ଠିକ ଟାଇମରେ ମାନେ ଯୋଉ ଆମର ପ୍ରିପାରେସନ ଷ୍ଟାର୍ଟ କରିପାରୁନାହାନ୍ତି। ଏବେ ମନେକର ଗୋଟେ ପିଲା ଏବେ ଜେଏନଭିଏସଟି ଟେଷ୍ଟ ଦବ, ହେଲା, ଠିକ ଅଛି। ମୁଁ ୱାନ୍ ବାଇ ୱାନ୍, ଯେହେତୁ ଭିଡିଓ ଚାଲିବ ଆମର, ଲମ୍ବା ହେଇଥାଇପାରେ। ଏଇ ଯୋଉ ଆମର ସିରିଜ ଚାଲିବ 2026 ପାଇଁ, ଏବେ ଆମେ କ୍ଲାସ କରିବା, ବ୍ୟାକଅପ୍ ଯୋଉ ବ୍ୟାଚ୍ ଷ୍ଟାର୍ଟ ବି ହବ, ଓକେ। ତ ଜେଏନଭିଏସଟି ର ଯୋଉ 2026 ଯୋଉ ବ୍ୟାଚଟା ଆମର ଏବେ ଯୋଉ ଆମେ ନର୍ମାଲି କହିବା, ତ ଦେଖ ପିଲେ, ଯୋଉମାନେ ଫିଫ୍ଥରେ ଅଛନ୍ତି, କ୍ଲାସ ଫିଫ୍ଥ ପଢୁଛନ୍ତି, ସେମାନେ ତ ଦେଇପାରିବେ, ଠିକ ଅଛି, ଯୋଉଟା କି ଆମର ଏଇ ଏଣ୍ଟ୍ରାନ୍ସ ପାଇଁ ଇଲିଜିବଲ ସେମାନେ। ତ ପ୍ରୋବ୍ଲେମ କଣ ହଉଛି ଦେଖ ପିଲେ, ତ ଏକ୍ଜାମ ଏବେ ହେଇଗଲାଣି କଣ ନା ଏପ୍ରିଲ ମନ୍ଥ, ଠିକ ଅଛି, ମାନେ ମାର୍ଚ୍ଚ, ଦେଖ, ଦେଖୁ ଦେଖୁ ଏପ୍ରିଲ ଆସିଯିବ, ହେଲା, ମାର୍ଚ୍ଚ ଟୁ ଡିସେମ୍ବର, ଠିକ ଅଛି। ତ କେତେ ମନ୍ଥ ରହିଲା ରେ ପିଲେ? March, April, May, June, July, August, September, October, November, December, 10 month. Okay, ଏଟା କଣ ହେଲା? ଟୋଟାଲ 10 ମନ୍ଥ। ଏକ୍ଜାମ ପାଇଁ କେତେ ମନ୍ଥ ମିଳି ଯାଉଛି? 9 ଟୁ 10 ମନ୍ଥ ମିଳେ, ହେଲା। ତ ଏଠି କଣ ହୁଏ, ଯଦି ଗୋଟେ ଛୁଆର ମାନେ କ୍ଲାସ 4 ରେ ଯଦି ମନେକର ତାର ଯଦି ଠିକ ଠାକ ଷ୍ଟାଣ୍ଡାର୍ଡ ଥିବ, ହେଲା, ଠିକ ଠାକ ଯଦି ଷ୍ଟାଣ୍ଡାର୍ଡ ରହୁଛି, ଆଉ ଯଦି ଠିକ ସେ ଯଦି ଗାଇଡାନ୍ସ ଯଦି ଦିଆଯିବ ଛୁଆକୁ, ଆରାମରେ କ୍ରାକ୍ କରିପାରିବ ଏକ୍ଜାମ, ହେଲା। ବୁଝିହେଲା କି ନାଇଁ? ଇଜିଲି ଏକ୍ଜାମକୁ ସେ କ୍ରାକ୍ କରିପାରିବ। ତ କେମିତି କ୍ରାକ୍ କରିବ, କୋଉ ୱେରେ ପଢିବାର ଅଛି, ସେଇଟା ଆମ ଚ୍ୟାନେଲ ବତେଇବ, ହେଲା। ତ ଏଇଟା ପୁରା ଆମର ଯୋଉ ଦିଟା ଲାଙ୍ଗୁଏଜରେ ଆମେ ପ୍ରୋଭାଇଡ କରିବାକୁ ଯାଉଛୁ। ଗୋଟେ ହେଲା ସମ୍ବଲପୁରୀ ଲାଙ୍ଗୁଏଜରେ, ହେଲା, ସମ୍ବଲପୁରୀ ଲାଙ୍ଗୁଏଜରେ ପାଇବେ, ତା ସହିତ ଓଡ଼ିଆ ଲାଙ୍ଗୁଏଜ ବି, ହେଲା, ଠିକ ଅଛି। ତ ଯୋଉମାନେ ଫ୍ରମ୍ ୱେଷ୍ଟର୍ଣ୍ଣ ଓଡ଼ିଶା, ସେମାନେ ଆରାମରେ ସମ୍ବଲପୁରୀରେ ଲାଙ୍ଗୁଏଜରେ ଆରାମରେ ଇଜିରେ ପୁରା ଘରର ଭାଷା ସହିତ ସମାନ ଭଳିଆ ଲାଗିବ ସେମାନଙ୍କୁ, ପୁରା ଆକ୍ୱେଣ୍ଟେଡ ହେଇଯିବେ। ଆଉ ଯୋଉମାନେ ଓଡ଼ିଆ ପିଲା ଯୋଉମାନେ ଅଛନ୍ତି, ତ ଓଡ଼ିଆରେ ତ ସେମାନେ ଆକ୍ୱେଣ୍ଟେଡ ଅଛନ୍ତି, ହେଲା, ସେମାନେ ଓଡ଼ିଆରେ ଇଜିଲି ଡିଲ୍ କରିପାରିବେ। ତ ଏଇ ଯୋଉ ସିରିଜ ଆସୁଛି ନା ଭାଇ, ଆପଣଙ୍କର ପୁଅ ପାଇଁ କି ଝିଅ ପାଇଁ this is the golden series ହବାକୁ ଯାଉଛି। ଅନେଷ୍ଟଲି ମୁଁ କହୁଛି, କାହିଁକି ନା ଏଇ ଯୋଉ କ୍ଲାସକୁ 0ରୁ ଆମର ଯୋଉ ତିନିଟା ଲେଭେଲରେ ଆମେ ଷ୍ଟାର୍ଟ କରିବାକୁ ଯାଉଛୁ, ଏଇ ଯୋଉ କ୍ଲାସର ଷ୍ଟ୍ରାଟେଜି ଏମିତି ରହିବ। ମୁଁ ଜଷ୍ଟ ନର୍ମାଲ ଗୋଟେ ଇଏ we ହିସାବରେ ମୁଁ କହିଦଉଛି, ଆଗକୁ ଭିଡିଓ ବହୁତ ସାରା ଆସିବ, ଏଇଟା ଫାର୍ଷ୍ଟ ଭିଡିଓସ୍, ତ ଜଷ୍ଟ ନଲେଜ ପାଇଁ ମୁଁ କହିଦଉଛି, ହେଲା। ଆକ୍ଚୁଆଲି ଆମର ଏଠି ଆମର ତିନିଟା ସିରିଜରେ ଆମେ ନେଇଛୁ। ଯୋଉମାନେ କ୍ଲାସ 3 ପିଲାଙ୍କ ପାଇଁ ଗୋଟେ ଆମର ରହିବ କ୍ଲାସେସ୍, ଠିକ ଅଛି। ତାପରେ ଆମର ହେଲା ମଡେଲଟା ମୁଁ କହିଦଉଛି, ଆମର ଯୋଉ କ୍ଲାସ 4, ଆଉ ଗୋଟେ ରହିଲା ଆମର କ୍ଲାସ 5, ଠିକ ଅଛି। ତ ଏଇ ଯୋଉ ଦିଟା କ୍ଲାସ ଛୁଆଙ୍କ ପାଇଁ ଗୋଟେ ସ୍ପେଶାଲ ସିରିଜ ଲଞ୍ଚ କରାଯିବ, ଠିକ ଅଛି। ଯୋଉମାନଙ୍କୁ ଆଡଭାନ୍ସ ପ୍ରିପେୟାର କରାଯିବ, ଆଉ ଯୋଉଟା ଏଇଟା ସିଓର ସଟ୍ ସିରିଜ। କାହିଁକି ନା ଦେଖ ପିଲେ, କ୍ଲାସ 3, କ୍ଲାସ 4 ରୁ ଆମେ ଯଦି ଆମେ ପ୍ରିପାରେସନ ସେମାନଙ୍କୁ ଷ୍ଟାର୍ଟ କରିଦେବା ନା, ପ୍ୟାରେଣ୍ଟସ, ବୁଝିହେଲା କି ନାଇଁ, ତ ଆପଣଙ୍କର ପୁଅ 100% ନବୋଦୟ କ୍ରାକ୍ କରିଦେବ, ବୁଝିଲା ନା? କିନ୍ତୁ ଆପଣଙ୍କର ଗାଇଡେନ୍ସ କମ୍ପଲସରି। ଆପଣଙ୍କୁ ପୁଅକୁ ଦେଖିବାର ଅଛି, ଝିଅକୁ ମାନେ ଗାଇଡ କରିବାର ଅଛି, ଆକ୍ଚୁଆଲି ପଢୁଛନ୍ତି କି ନାଇଁ, କଣ କରୁଛନ୍ତି, ଓକେ। ଆଉ ଏଇ ଯୋଉ ସିରିଜ ରହିଲା, ଏଇଟା ଡାଇରେକ୍ଟ ଏକ୍ଜାମ ସିରିଜଟା ହେଲା, ବୁଝିଲା କି ନାଇଁ? ଏଇଟା ହଉଛି ଏକ୍ଜାମ ସିରିଜ, କାହିଁକି ନା ଏମାନେ 26ରେ ଏକ୍ଜାମ ଦେବେ। ଓକେ, ଯୋଉମାନେ ଅଲରେଡି ଏବେ କ୍ଲାସ 4 ପାସ୍ ଆଉଟ ହେଇକି କ୍ଲାସ 5 ଆସିଛନ୍ତି ଯୋଉମାନେ, ତ ଏମାନେ ତ ଏଣ୍ଟ୍ରାନ୍ସ ଦେବେ ନା, JNVST ଏମାନେ ଡାଇରେକ୍ଟ ଏଇ ଇୟର ହିଁ ଦେବେ, ବୁଝିଲା କି ନାଇଁ? ତ ପ୍ୟାରେଣ୍ଟସ ମନେ ରଖନ୍ତୁ, ସମସ୍ତଙ୍କୁ କହୁଛି ନା, ଯଦି ବି ଆପଣଙ୍କର ପୁଅ କି ଝିଅ ଯଦି ନବୋଦୟ ଦେବା ପାଇଁ ଚାହୁଁଛନ୍ତି ଆଉ ତାଙ୍କର ଯଦି ବ୍ରାଇଟ ଫ୍ୟୁଚର ଯଦି ଚାହୁଁଛନ୍ତି କି ଭାବୁଛନ୍ତି ଯେ ମୋ ପୁଅଟା ଫ୍ୟୁଚରରେ ଗୋଟେ ଡକ୍ଟର ହବ କି IAS ହବ କି, ବୁଝିଲା କି ନାଇଁ, ତାଙ୍କର ଯୋଉ ଯାହା ବି କ୍ୟାରିୟର ଚାହୁଁଛନ୍ତି, this is the best opportunity for JNVST। ଯଦି JNVST entrance ଯଦି ଗୋଟେ ପୁଅ ଯଦି କି ଝିଅ କ୍ରାକ୍ କରିଦଉଛି, ତାହେଲେ ତାର ଫ୍ୟୁଚର ବ୍ରାଇଟ ହେଇଗଲା, ହେଲା, ବୁଝିଲା କି ନାଇଁ? ତ କ୍ରାକ୍ କେମିତି କରିବେ, କେମିତି ପଢିବେ, ଆମ ଇନଷ୍ଟିଚ୍ୟୁଟ, ଆମ ଚ୍ୟାନେଲ ତରଫରୁ ସବୁ ଯାକ ୱାନ୍ ବାଇ ୱାନ୍ ସ୍କ୍ରାଚ, ପୁରା ଜିରୋ ଟୁ ହିରୋ ସିରିଜ ଚାଲିବ, ହେଲା। ପୁରା ଜିରୋ ଲେଭେଲରୁ ଆମେ ଷ୍ଟାର୍ଟ କରିବା, ହେଲା, ପୁରା ଜିରୋ ଟୁ ହିରୋ ସିରିଜ, ହେଲା। ମାନେ ଆମ ଟିମ୍ ପୁରା ଫୁଲ ସପୋର୍ଟ ଦବ ଯେ ତମ ପୁଅ କି ତମ ଝିଅ କେମିତି ଏଇ ଏକ୍ଜାମକୁ କ୍ରାକ୍ କରିବେ। That's why we are launch, ଯୋଉଟା କି ଆମେ ଲଞ୍ଚ କରିବାକୁ ଯାଉଛୁ, ହେଲା, ଲଞ୍ଚ କରିବାକୁ ଯାଉଛୁ। କଣ ଲଞ୍ଚ କରିବୁ ନା ଦିଟା ଲାଙ୍ଗୁଏଜରେ। That's Y ଏଟା ସ୍ପେଶାଲି ଫର ଓଡ଼ିଶା ଷ୍ଟୁଡେଣ୍ଟ ପାଇଁ, ଯୋଉଟା କି ଆମର ଷ୍ଟାର୍ଟ କରାହେଇଛି ନା ଓଡ଼ିଆ ଆଉ ସମ୍ବଲପୁରୀ। ଯୋଉମାନେ ୱେଷ୍ଟର୍ଣ୍ଣ ଓଡ଼ିଶାରେ ଯୋଉ ଆମର ପାଞ୍ଚ ଛଅଟା ଡିଷ୍ଟ୍ରିକ୍ଟ ଯେତେ ଅଛନ୍ତି, ସେମାନେ ଆରାମରେ ସମ୍ବଲପୁରୀରେ ପଢିପାରିବେ। ତା ସହିତ ଯୋଉମାନେ ଯାହା ବି ରହିଲେ ଆମର ଯୋଉ ଇଷ୍ଟର୍ଣ୍ଣ ଓଡ଼ିଶା ହଉ, ଯୋଉ ଆମର ଭୁବନେଶ୍ୱର, କଟକ କି ଯେକୌଣସି ସାଇଡର ହୁଅନ୍ତୁ, ତ ସେମାନେ ଆରାମରେ ନାଇକି ଓଡ଼ିଆରେ ପଢିପାରିବେ, ଓଡ଼ିଆ। ତା ସହିତ ମନରେ ଆସୁଥିବ, ସାର୍, ଆଉ ଇଂଲିଶ ମିଡିୟମ ପିଲାଙ୍କ ପାଇଁ କ୍ଲାସ ହବ କି ନାହିଁ? ଅବଭିୟସଲି, ଯଦି ପିଲାଙ୍କର ଡିମାଣ୍ଡ ଆସେ, ତାହେଲେ ଇଂଲିଶ ମିଡିୟମ ପାଇଁ ବି ଆମେ କ୍ଲାସ କରିବା। Don't worry, ଆମ ଟିମ୍ ହାଇଲି କ୍ୱାଲିଫାଏଡ ଟିଚର ଯାକ ପଢେଇବେ, ବୁଝିହେଲା କି ନାହିଁ? ଓ ମାନେ ଯୋଉମାନେ କି ମାଷ୍ଟର୍ସ ଡିଗ୍ରୀ ଧାରୀ ମାନେ ଯୋଉଟା କି ପଢେଇବେ, ଯାଙ୍କ ତାଙ୍କର ସ୍ପେଶାଲିଷ୍ଟ ଅଛନ୍ତି, ଯୋଉଟା କି ଆମର ମ୍ୟାଥ ସ୍ପେଶାଲିଷ୍ଟ ହୁଅନ୍ତୁ, ରିଜନିଂ ସ୍ପେଶାଲିଷ୍ଟ, ଇଂଲିଶ, ଓଡ଼ିଆ, ବୁଝିହେଲା କି ନାହିଁ? ମାନେ ଟପ୍ ଫାକଲ୍ଟି ଆପଣଙ୍କ ପୁଅକୁ ପଢେଇବାକୁ ଯାଉଛନ୍ତି, ଯୋଉଟା କି ଅନଲାଇନ ମାଧ୍ୟମରେ। ମାନେ ଇମାଜିନ କରନ୍ତୁ, ଯଦି କୌଣସି ଟ୍ୟୁସନ ବି ଖୋଜିବେ, ତାହେଲେ ସେଇ ଲେଭେଲର ପାଇବେନି, ହେଲା। ଏଇଟା ସ୍ପେଶାଲ ଫୋକସ କରାହବ ସ୍ପେସିଆଲି, ହେଲା, ଫର ନବୋଦୟ। ଓକେ, ମାନେ ନବୋଦୟ ଏକ୍ଜାମକୁ ପୁରା ଟାର୍ଗେଟ କରିକି ହିଁ ପଢାଯିବ ଯେ ସିଲାବସ ଯାହା ଅଛି, ମାନେ କମ୍ପ୍ଲିଟ ସିଲାବସ କଭର କରାଯିବ, ବୁଝିଲା କି ନାଇଁ? ସିଲାବସ ପୁରା କମ୍ପ୍ଲିଟ, ମାନେ ଡିଟେଲ୍ସରେ ସିଲାବସ କଭର କରାଯିବ, ହେଲା। ତ କ୍ଲାସେସ୍ କେବେଠୁ ଷ୍ଟାର୍ଟ ହବ ନା, କ୍ଲାସେସର ତାର ଟାଇମ ଟେବୁଲ ବହୁତ ସାରା ଜିନିଷ ଦିଆଯିବ, ବୁଝିଲା କି ନାଇଁ? ୱାନ୍ ବାଇ ୱାନ୍ ସବୁ ଯାକ ପାଇଯିବେ, ହେଲା। ଏ କ୍ଲାସ ଏବେ ଯେହେତୁ ହୋଲି ଉପଲକ୍ଷେ ନାଇକି ସମସ୍ତଙ୍କୁ ଏଇଟା ଗୋଟେ ଗିଫ୍ଟ ଦିଆ ହଉଛି କହିଲେ ଚଳେ। ଓକେ, ତ ୱାନ୍ସ ଆଗେନ୍ ମୁଁ ଯେହେତୁ ହାପି ହୋଲି ସମସ୍ତଙ୍କୁ ୱିଶ କରିନଥିଲି, ଏବେ ୱିଶ କରୁଛି, ହେଲା। କାହିଁକି ନା ମନେ ରଖ, ଏଇ ଯୋଉ ହୋଲି ନାଇକି ଆପଣଙ୍କର ପୁଅ କି ଆପଣଙ୍କର ଝିଅ ପାଇଁ ମାନେ ଗୋଲ୍ଡେନ ହୋଲି ହେବାକୁ ଯାଉଛି, କାହିଁକି ନା ଆମ ଟିମ୍ ତରଫରୁ ଏଇଟା ହଉଛି ଆପଣଙ୍କ ପରିବାର ପାଇଁ ଗୋଟେ ଗିଫ୍ଟ ବୋଲି ଭାବି ନିଅନ୍ତୁ, ହେଲା। କାହିଁକି ନା ଯଦି ଆପଣଙ୍କର ପୁଅ କି ଝିଅ ଯଦି ଏଇ ଏକ୍ଜାମ କ୍ରାକ୍ କରୁଛନ୍ତି ନା ଭାଇ, ତମର ଲାଇଫ ଚେଞ୍ଜ ହେଇଯିବ, ଏଇଟା ସିରିୟସଲି, ହେଲା। କାହିଁକି ନା ତମେ ଜାଣିଥିବ ଯେ ନବୋଦୟରୁ ଯେକୌଣସି ପିଲା ବି ପାସ୍ ଆଉଟ ହଉଛନ୍ତି, ତାଙ୍କର କ୍ୟାରିୟର ବ୍ରାଇଟ୍ ଅଛି, ହେଲା। କାହିଁକି ନା ସିଲେକ୍ସନ ତ ସେଟଲ ହେଇଯିବେ ଆଉ କଣ, ବୁଝିହେଲା କି ନାଇଁ? ଓକେ, ମାନେ କମ୍ପ୍ଲିଟ ଆମର ସିଲାବସକୁ କଭର କରିବା, ହେଲା। ତା ସହିତ ଆମର ହେଲା ୱିକଲି ଟେଷ୍ଟ ଆମେ ଅନଲାଇନ ମାଧ୍ୟମରେ ଆମେ ଅର୍ଗାନାଇଜ କରିବୁ ହେଲା, ଓକେ। ତାପରେ ହେଲା ଆମର ହେଲା ମନ୍ଥଲି ଟେଷ୍ଟ ମଧ୍ୟ ହବ, ଠିକ ଅଛି। ତାପରେ ଆମର ହେଲା ସେକ୍ସନାଲ ଟେଷ୍ଟ ମଧ୍ୟ କରିବା, ଓକେ। ଓକେ, ସେକ୍ସନାଲ ଟେଷ୍ଟ ହବ, ଓକେ। ତାପରେ ହେଲା ଫୁଲ ଲେନ୍ଥ, ମାନେ କମ୍ପ୍ଲିଟ ଟେଷ୍ଟଟା ହବ, ଫୁଲ ଲେନ୍ଥ ଟେଷ୍ଟ। ମାନେ ପୁରା JNVST ର ପୁରା ସିଲାବସ, ଯୋଉ ଟାଇପର ପାଟର୍ନର କ୍ୱେଶ୍ଚିନ୍ ନେଇକି ଆସୁଛି ରିପିଟେଡଲି, ପୁରା ସେଇ ପାଟର୍ନକୁ ଆମେ ଫଲୋ କରିକି ପଢେଇବା ହେଲା, ପୁରା ଡିଟେଲ୍ସରେ। ତେଣୁ କରି all of you, all parents, all elders, brothers, teachers and all of you, ସମସ୍ତଙ୍କୁ ମୁଁ କହିବି, କାହିଁକି ନା ଏଇ ଯୋଉ ସିରିଜକୁ ନିହାତି ସେୟାର କରନ୍ତୁ, କାହିଁକି ନା ଏଇ ଯୋଉ ସିରିଜ ଯୋଉ ଆସିବାକୁ ଯାଉଛି, ସ୍ପେସିଆଲି ଡିଜାଇନ କରାହେଇଛି, ଯୋଉଟା କି ଅପ୍ ଟୁ ଜିରୋ ଲେଭେଲରୁ। କାହିଁକି ନା ଦେଖ, ଏଇ ଯୋଉ ସିରିଜ ସେମିତି ଏମିତି ଖାମଖିଆଲି ନୁହେଁ ସିରିଜଟା ହେଲା, କାହିଁକି ନା କ୍ଲାସ ଷ୍ଟାଣ୍ଡାର୍ଡ 3ରୁ ଷ୍ଟାଣ୍ଡାର୍ଡ 5 ଲେଭେଲକୁ ଆମେ କନସିଡର କରିକି ଏଇ ସିରିଜ ତିଆରି କରାହେଇଛି, ଓକେ। That's Y ଯଦି ଗୋଟେ କ୍ଲାସ ଷ୍ଟାଣ୍ଡାର୍ଡ 3ର ଛୁଆ ବି ଯଦି ଏଇ କ୍ଲାସରେ ଯଦି ବସିବ, ତାହେଲେ କିମ୍ବା ଯଦି ପ୍ୟାରେଣ୍ଟସ ଯୋଉମାନେ, ବୁଝିହେଲା କି ନାଇଁ, ତ ସେଇ ଲେଭେଲକୁ ଟଚ୍ କରିକି ଯିବ। ଯୋଉମାନଙ୍କର ପ୍ୟାରେଣ୍ଟସ ଯୋଉ ଅଛନ୍ତି, ସେଇ ପ୍ୟାରେଣ୍ଟସ ମାନେ ଆରାମରେ ଇଜିଲି ନିଜ ଛୁଆକୁ ଗାଇଡ କରିପାରିବେ, ଏଇ କ୍ଲାସକୁ ଫଲୋ କରିକି ନେଇକି ନିଜ ଛୁଆକୁ ଇଜିଲି ଗାଇଡ କରିପାରିବେ ପ୍ୟାରେଣ୍ଟସ, ଓକେ। ଟିଚର୍ସ ମାନେ ଆରାମରେ ଏଇଟା ମଧ୍ୟ ଦେଖିକି ଜାଣି ପାରୁଥିବେ ଯେ ଆକ୍ଚୁଆଲି ଏକ୍ଜାକ୍ଟଲି ତା ପାଟର୍ନଟା କଣ ରହୁଛି। ତାହେଲେ ଆମର ଏଇ ଯୋଉ ଟୋଟାଲ ଏକ୍ଜାମଟା ରହିବ, OMR based ରହିବ, ଯୋଉଟା MCQ, multiple choice question ଆସିବ। ଗୋଟେ କ୍ୱେଶ୍ଚିନ୍ ଦିଆ ହେଇଥିବ, ତାର ଚାରିଟା ଅପସନ ଥିବ, ସେ ଚାରିଟା ଭିତରୁ ଟିକ୍ ମାରିବାର ଅଛି, ଓକେ। ତ ଯେକୌଣସି ଅପସନକୁ, ମାନେ ଯୋଉ ଚାରିଟା ଭିତରୁ any one A, B, C and D, ତ ସେ ଭିତରୁ ଗୋଟେ ଟିକ୍ ମାରିବାର ଅଛି। ତ ସେଟା କରେକ୍ଟ ହେଇଗଲା ଆନ୍ସର। ତ ସେଇଭଳିଆ ତ ଆମେ ଦେଖ, ଆଗକୁ ଭିଡିଓ ଆସିବ ଆମର, ମୁଁ ପୁରା ଡିଟେଲ୍ସରେ, ଏଇଟା ଜଷ୍ଟ ଗୋଟେ ଇଣ୍ଟ୍ରୋଡକ୍ସନ ହିସାବରେ ନିଆ ହେଇଛି, ଜଷ୍ଟ ପ୍ୟାରେଣ୍ଟସଙ୍କ ନଲେଜ ପାଇଁ ଯେ ଏକ୍ଜାକ୍ଟଲି ଯୋଉ ଏକ୍ଜାମରେ ହଉଛି କଣ, ଆଉ କଣ ପାଇଁ ପାଉନାହାନ୍ତି, ଆଉ ଯୋଉଟା ପିଲା କ୍ରାକ୍ କରିପାରୁନାହାନ୍ତି ଏକ୍ଜାମରେ, କଣ କଣ ମିଷ୍ଟେକ୍ କରୁଛନ୍ତି। That's Y ମାନେ ରିପିଟେଡଲି ପିଲା ଯୋଉଟା କି କ୍ରାକ୍ କରିବା ପାଇଁ ଡିଫିକଲ୍ଟ ହେଇଯାଉଛି, ଯୋଉଟା କି ଟାଉନ ଏରିଆ, ମାନେ ବୁଝିଲା ନା, ଗାଁ ଗହଳି, ଯୋଉଟା କି ପିଲାଙ୍କୁ ସ୍ପେଶାଲାଇଜଡ ଯୋଉଟା କି କୋଚିଂ ମିଳି ପାରୁନି ହେଲା। We are providing through online. ଅନଲାଇନରେ ଆରାମରେ ୟୁଟ୍ୟୁବ ଥ୍ରୁରେ ଫ୍ରି ଅଫ କଷ୍ଟ, ଆପଣଙ୍କୁ କୌଣସି ପଇସା ଦେବାକୁ ପଡିବନି। ଫ୍ରି ଅଫ କଷ୍ଟରେ ଟୋଟାଲ କ୍ଲାସର ଫାଇଦା ଉଠେଇ ପାରିବେ, ଓକେ। ତ ହୋପ ଅଲ୍ ଅଫ you ଏଇ ଯୋଉ ଭିଡିଓଜଟି ଆପଣଙ୍କୁ ଭଲ ଲାଗିଥିବ। ଯଦି ଭଲ ଲାଗୁଛି, ତାହେଲେ ଚ୍ୟାନେଲକୁ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ କରିବେ। ଆଉ ଦେନ୍ ସମସ୍ତଙ୍କୁ ରିକ୍ୱେଷ୍ଟ ରହିଲା, ଇଚ୍ ୱାନ୍, ଇଚ୍ ପ୍ୟାରେଣ୍ଟ, ସମସ୍ତେ ଆଟଲିଷ୍ଟ 10 ଜଣଙ୍କୁ ଏଇ ଯୋଉ ଭିଡିଓକୁ ସେୟାର କରନ୍ତୁ, ଓକେ। କାହିଁକି ନା ଏଇ ଯୋଉ ଅପରଚ୍ୟୁନିଟି ଅନ୍ୟମାନଙ୍କୁ ବି ମିଳୁ, ଯାହା ଫଳରେ ନାଇଁ କି ତାଙ୍କ ପୁଅ, ତାଙ୍କ ପରିବାର ମଧ୍ୟ ଆଗକୁ ଡେଭଲପ ହଉ। ତ ଏଇଟା ହଉଛି ଆମର ଭିଜନ, ଓକେ। ତ ହୋପ ଅଲ୍ ଅଫ you ସମସ୍ତେ ଖୁସିରେ ରୁହ, ଭଲରେ ରୁହ, ଛୁଆଙ୍କୁ ଗାଇଡ କର, ଓକେ। ସିଲାବସ କେମିତି କଭର କରାଯିବ, ତାର ଅପକମିଂ ଷ୍ଟ୍ରାଟେଜି ଭିଡିଓ ନେଇକି ଆସିବି, ଓକେ। ଏଇଟା ହଉଛି ଆମର ହେଲା total district wise selection test ରହିବ ବଏଜ ଗାର୍ଲସ ପାଇଁ, ସ୍ପେଶାଲ ଯୋଉଟା କି ଆମର ରିଜର୍ଭେସନ ରହିଛି, ଓକେ, ଠିକ ଅଛି। ଏଇଟା ହେଲା ଲାଟରାଲ ଏଣ୍ଟ୍ରି ମଧ୍ୟ ରହୁଛି। ଏଇଟା ହଉଛି କ୍ଲାସ 6ରେ ଜଣେ ଏଣ୍ଟ୍ରି ବି କରିପାରିବ, 9ରେ ବି ଆଉ 11thରେ ବି, ଓକେ। ତ କ୍ଲାସ 6ରେ ଏଣ୍ଟ୍ରି କରିବା ପାଇଁ ହେଲା କ୍ଲାସ 5 ଏକ୍ଜାମ କ୍ରାକ୍ କରିବାକୁ ପଡିବ। ତ ଏଇ ଯୋଉ ସିରିଜରେ ଆମେ କ୍ଲାସ 5 ପିଲାଙ୍କ ପାଇଁ ନେଇକି ଆସିଛୁ। ଏଇଟା ଇଚ୍ ଇୟର କଣ୍ଡକ୍ଟ କରାଯାଉଛି ଏକ୍ଜାମକୁ, ଓକେ। ପ୍ରତ୍ୟେକ ବର୍ଷ ଏକ୍ଜାମ କଣ୍ଡକ୍ଟ ହୁଏ ଆଉ ଲାଇଫ ଟାଇମ ଭିତରେ ଗୋଟେ ପିଲା ଥରେ ହିଁ ଦେଇପାରିବ, ଓକେ। JNVST entrance ଯୋଉଟା କି ୱାନ୍ ଟାଇମ, ଲାଇଫରେ ଥରେ ହିଁ ଦେଇପାରିବ, ଯୋଉଟା କି କ୍ଲାସ 5 ପରେ ପରେ ସେ ଦେଇପାରିବ ଲାଷ୍ଟ ପଟେ, ଓକେ। ତ I think ଆଜି ଭିଡିଓ ବହୁତ ଲମ୍ବା ହେଇଗଲା, ଓକେ। ନେକ୍ସଟ ସବୁ ବହୁତ କିଛି ଆସିବାର ଅଛି। Thank you parents, teachers, friends, bye.